ኦሪት ዘፀአት ምዕራፍ 16። ወግዕዙ እምኤሎም ወበጽሑ ውስተ ገዳም ዘሲን ወውእቱ ማእከለ ኤሎም ወሲና አመ 15 ለካልእ ወርኅ እምዘ ወፅኡ እምድረ ግብፅ። ወአንጐርጐሩ ኵሉ ውሉደ እስራኤል በላዕለ ሙሴ ወአሮን ወይቤልዎሙ፦ እምኀየሰነ ሶበ ሞትነ በመቅሠፍተ እግዚአብሔር በምድረ ግብፅ አመ ንነብር ጥቃ ጽህርት ዘሥጋ ወንበልዕ ሥጋ ወኅብስተ እስከ ንጸግብ። አምጻእከነ አንተ ውስተ ዝ ገዳም ከመ ትቅትለነ ለኵልነ በኀበ ተጋባእነ። ወይቤሎ እግዚአብሔር ለሙሴ፦ ናሁ አነ አወርድ ለክሙ ኅብስተ እምሰማይ ወይፃኡ ሕዝብ ወያስተጋብኡ ለለ ዕለቱ ከመ አመክሮሙ ለእመ የሐውሩ በትእዛዝየ ወእመ አልቦ። ወአመ ዕለተ ዓርብ ያስተዳልዉ ዘአብኡ ይኩኖሙ ካዕበተ ለለ ዕለት ወዘያስተጋብኡ ዘልፈ ለለ ዕለቱ። ወይቤልዎሙ ሙሴ ወአሮን ለኵሉ ሕዝበ እስራኤል፦ በሰርክ ተአምሩ ከመ እግዚአብሔር አውፅአክሙ እምድረ ግብፅ ወበነግህ ትሬእዩ ኃይለ እግዚአብሔር። በሰርክ ይሁበክሙ እግዚአብሔር ሥጋ ትብልዑ ወበነግህ ኅብስተ እስከ ትጸግቡ እስመ ሰምዐ እግዚአብሔር ነጐርጓረክሙ ነጐርጓረ ዘታንጐረጕሩ አንትሙ በላዕሌነ ወንሕነ ምንት ንሕነ። ወዝ ነጐርጓርክሙ አኮ በላዕሌነ ዘታንጐረጕሩ አላ በላዕለ ፈጣሪ። ወይቤሎ ሙሴ ለአሮን፦ በል ለኵሉ ኀበ ተጋብኡ ውሉደ እስራኤል ቅረቡ ቅድመ ፈጣሪ እስመ ሰምዐ ነጐርጓረክሙ። ወሶበ ተናገሮሙ አሮን ለኵሉ ውሉደ እስራኤል ኀበ ተጋብኡ ተመይጡ ውስተ ገዳም። ወሱራኄ እግዚአብሔር ተርእየ በደመና። ወይቤሎ እግዚአብሔር ለሙሴ፦ አነ ሰማዕኩ ነጐርጓሮሙ ለውሉደ እስራኤል። ወበሎሙ፦ በሰርክ ትበልዑ ሥጋ ወበጽባሕ ትጸግቡ ኅብስተ ወተአምሩ ከመ አነ ውእቱ እግዚአብሔር ፈጣሪ ዚአክሙ። ወመስየ ወመጽአ ፍርፍርት ወከደነ ኵሎ ትዕይንቶሙ። ወበነግህ እንዘ የኀድግ ኅብኦ በኵርጓኔ ትዕይንቶሙ እምፍጽመ ገዳም ድቁቅ ከመ ተቅዳ ወጸዓዳ ከመ አስሐትያ ዲበ ምድር። ወርእዩ ደቂቀ እስራኤል ወይቤ ብእሲ ለካልኡ፦ ምንት ውእቱ ዝ? እስመ ኢያእመሩ። ወይቤሎሙ ሙሴ፦ ዝ ውእቱ ኅብስት ዘወሀበክሙ እግዚአብሔር ከመ ትብልዑ። ዝ ውእቱ ቃል ዘይቤ እግዚአብሔር ከመ ትግበሩ አስተጋብኡ እምኔሁ በበንዋይክሙ ለለ ብእሲ በበኍልቈ ሰብኡ ለለ ርእሱ በንዋዩ ለያስተጋብእ። ወገብሩ ከማሁ ውሉደ እስራኤል ወአስተጋብኡ ዘብዙኅኒ ወዘኅዳጥኒ ወሰፈሩ በጎሞር ወኢፈድፈዶ ለዘብዙኀ አስተጋብአ ወኢሐጾ ለዘኅዳጠ አስተጋብአ ብእሲ ብእሲ ለለ ማኅደሩ አስተጋብአ። ወይቤሎሙ ሙሴ ለደቂቀ እስራኤል፦ ኢታትርፉ ለጌሠም። ወአበዩ ወኢሰምዕዎ ለሙሴ። ወአቤቱ ለነግህ ወዐጸየ ወጼአ ወተምዐ ሙሴ በላዕሌሆሙ። ወአስተጋብኡ በበነግህ ለለ ርእሶሙ ወእምከመ ሞቀ ፀሐይ ይምውዑ። ወበዕለተ ዓርብ ያስተጋብኡ ካዕበተ ጎሞር ለለ አሐዱ አሐዱ። ወቦኡ ኵሉ መኳንንተ ማኅበር ወይቤልዎ ለሙሴ፦ ምንተ ንግበር? ወይቤሎሙ ሙሴ፦ ዝ ውእቱ ዘእቤለክሙ ሰንበት ዕረፍት ወቡርክት ለእግዚአብሔር። ጌሠመ ዘትገብሩ ሀለወክሙ ዮም ግበሩ ወዘታበስሉ ሀለወክሙ አብስሉ። ወዘተርፈ አትረፉ ለነግህ። ወአትረፉ ለነግህ በከመ አዘዞሙ ሙሴ። ወኢጼአ ወዕፄሂ ኢተረክበ ወኢተፈጥረ በላዕሌሁ። ወይቤሎሙ ሙሴ ብልዑ ዮም እስመ ዮም ሰንበት ዘእግዚአብሔር ወኢትረክቡ በገዳም። ወአመ ሳብዕት ዕለት ቦ ዘወፅአ እምሕዝብ ከመ ያስተጋብእ ወኢረከበ። ወይቤሎ እግዚአብሔር ለሙሴ እስከ ማእዜኑ ተአብዩ ሰሚዐ ትእዛዝየ ወሕግየ። ወርእዩ ከመ እግዚአብሔር ወሀበክሙ ዛ ዕለተ ሰንበት። ወበእንተዝ ወሀበክሙ በዕለተ ዓርብ ምሳሐ ለክልኤቱ ዕለት። ወይንበር ብእሲ ብእሲ ለለ ማኅደሩ ወኢይፃእ እምንባሪሁ አመ ዕለተ ሰንበት። ወአሰንበተ ሕዝብ በዕለተ ሰንበት። ወሰመይዎ ውሉደ እስራኤል መና። ወውእቱ ድቁቅ ከመ ፍሬ ተቅዳ ወጸዓዳ ከመ አስራትያ ወጣዕሙ ከመ አያያተ መዓር። ወይቤ ሙሴ ዝውእቱ ቃል ዘአዘዘ እግዚአብሔር ከመ ትምልኡ ጎሞረ መና ውስተ መሣይምቲክሙ ከመ ይትዐቀብ ለትውልድክሙ ወከመ ይርአዩ ኅብስተ ዘአብላዕኩክሙ በገዳም አመ አውፃእኩክሙ እምድረ ግብፅ። ወይቤሎ ሙሴ ለአሮን ንሣእ ቈጽለ ወርቅ አሐተ ረቃቀ ወግሉ ባቲ መሶበ ወአንብር ውስቴታ መና ምሉአ ጎሞር ወታነብራ ቅድመ እግዚአብሔር ለደኃሪ መዋዕል ለደቂቅክሙ ከመ ይርአዩ ኅብስተ ዘበላዕክሙ አንትሙ በገዳም እስመ ከመዝ አዘዞ እግዚአብሔር ለሙሴ እንበለ ዓለም። ወአንበሮ አሮን በቅድመ መርጡል ከመ ይትዐቀብ። ወደቂቀ እስራኤል በልዑ መና 40 ክረምተ እስከ ይበጽሑ ምድረ ኀበ ያነብሮሙ እግዚአብሔር ልዑል እስከ ደወለ ፊንቆን። ወጎሞር 10 እድ ዘ3 መስፈርት ኢፍ ይእቲ።